ܥܒܕ ܠܗ ܦܛܪܝܪܟܘܬܐ ܟܠܕܝܬܐ ܒܩܪܝܬܐ ܡܢ ܦܛܪܝܪܟܐ ܟܪܕܝܢܠ ܠܘܝܣ ܪܘܦܐܝܠ ܣܟܘ، ܙܘܝܚܐ ܒܦܘܪܣܐ ܕܕܟܪܐ ܩܕܡܝܐ ܠܣܚܒܪܬܐ ܕܩܕܝܫܘܬܐ ܕܦܦܐ ܠܥܝܪܩ. ܕܘܪܫܐ ܒܘܬ ܝܘܡܐ ܐܬܪܝܐ ܩܕܡܝܐ ܠܚܝܘܬܐ ܕܫܠܡܐ ܘܡܦܚܠܬܐ ܓܘ ܥܝܪܩ. ܚܕ ܝܘܡܐ ܒܪܝܟܐ ܗܘܐ، ܒܬܪ ܕܚܕ ܫܢܬܐ ܡܢ ܐܬܝܬܐ ܕܦܦܐ ܠܐܬܪܐ ܕܝܢ، ܘܐܢܝ ܡܚܟܝܬ̈ܐ ܕܝܗ ܘܬܢܝܬ̈ܐ ܕܝܗ ܟܒܝܪܐ ܡܫܘܚܠܦ ܠܗ. ܘܝܘܡܐ ܕܫܒܬܐ، ܐܚܢܝ ܒܓܘ ܪܙܐ ܒܥܕܬܐ ܥܒܕ ܠܢ احتفال ܬܡܠ ܒܐܘܪ ܐܪܥܐ ܕܐܒܪܗܡ ܒܒܢ، ܘܗܡ ܒܢܓܦ، ܚܕ ܡܢܕܝ ܠܐ ܐܬܐ ܠܡܪܐ، ܐܢܫ̈ܐ ܦܨܝܚ̈ܐ ܘܐܢܫ̈ܐ ܡܚܟܘܝܐ ܘܚܕ ܐܟܒ ܐܚܪܢܐ، ܘܚܘܐ ܟܠܗ ܡܢ ܟܠܗ ܬܘܕܝܬ̈ܐ، ܡܢ ܟܠܗ ܐܘܡܬܬ̈ܐ، ܝܥܢܝ قوميات، ܠܫܢ̈ܐ، ܗܕܟ ܒܚܕܕܐ، ܚܕ ܝܘܡܐ ܬܐ ܫܠܡܐ ܘܫܝܢܐ ܘܚܘܒܐ. ܐܕܝ ܚܕ ܐܓܪܬܐ ܝܠܗ ܬܐ ܐܢܝ ܦܘܠܝܛܝܩܝ̈ܐ ܕܝܠܦܝ ܕܐܟܝ ܚܕܡܝ، ܠܐ ܓܝܠܝ ܠܛܒܬܐ ܕܝܗܝ، ܟܠ ܚܕ ܟܒܥܐ ܫܩܠ ܡܐ ܩܕ ܐܝܒܗ ܬܐ ܓܢܗ ܘܠܐ ܡܬܚܡܠ ܓܘ ܛܒܬܐ ܕܥܝܪܩ ܘܥܝܪܩܢܝ̈ܐ. قمنا بعدة فعاليات هذه الأيام بمناسبة ܒܦܘܪܣܐ ܕܕܟܪܐ ܕܣܚܒܪܬܐ ܕܦܦܐ ܦܪܢܣܝܣ ܠܥܝܪܩ، ܥܒܕ ܠܢ ܪܙܐ ܒܥܘܡܪܐ ܕܡܪܝ ܝܘܣܦ ܩܐ ܒܘܬ ܫܠܡܐ، ܘܬܡܠ ܙܝܠ ܠܢ ܠܡܕܝܢܬܐ ܕܐܘܪ ܥܡ ܡܫܕܪܘܬܐ ܪܘܫܡܝܬܐ ܘܕܝܦܠܘܡܣܝ̈ܐ ܝܘܪܘܦܢܝ̈ܐ ܘܡܨܘܠܐ ܠܢ. ܘܓܘ ܡܕܝܢܬܐ ܕܢܓܦ ܝܗܒ ܠܢ ܡܡܠܠܐ ܘܡܣܘܚܒܪ ܠܢ العتبة العلوية ܒܢܝܫܐ ܕܡܚܙܘܝܐ ܫܠܡܐ ܘܚܘܝܕܐ، ܦܪܝܫܐܝܬ ܡܢ ܒܬܪ ܕܦܝܫ ܠܗ ܡܓܘܒܝܐ 6 ܒܝܪܚܐ ܕܐܕܪ ܠܫܘܩܢܐ ܘܚܝܘܬܐ ܒܫܠܡܐ. ܘܚܒܫ ܠܗ ܠܡܡܠܠܐ ܘܣܘܘܕܐ ܡܢ ܛܝܦ̈ܐ ܡܫܚܠܦ̈ܐ، ܡܗܘܓܝ ܠܗܘܢ ܒܘܬ ܡܠܘܐܐ ܕܡܦܚܠܬܐ ܘܚܝܘܬܐ ܕܫܠܡܐ ܥܡ ܚܕܕܐ. ܦܝܫ ܠܗܘܢ ܡܘܩܪܒܐ ܥܘܢܝܬ̈ܐ ܡܓܒ ܣܝܥܬܐ ܕܙܡܪ̈ܐ ܕܟܘܚ̈ܐ ܘܐܦ ܡܢ ܡܥܢܝܢܬܐ ܡܪܝܬܐ. ܒܚܝܠܐ ܕܐܠܗܐ، ܝܥܢܝ، ܡܐܟ ܕܐܡܪܚ ܐܕܝܘܡ ܚܕ ܝܘܡܐ ܚܕܝܐ ܝܠܗ، ܣܒܒ ܝܘܡܐ ܩܕܡܝܐ ܕܫܢܬܐ ܩܕܡܝܬܐ ܕܝܘܚ ܥܒܕܐ ܬܘܚܪܘܢܐ ܕܐܬܝܬܐ ܘܣܚܒܪܬܐ ܕܩܕܝܫܘܬܐ ܕܡܪܢ ܦܦܐ ܕܪܗܘܡܐ ܦܪܢܣܝܣ ܠܐܬܪܐ ܕܒܝܬ ܢܗܪܝܢ، ܕܝܠܗ ܚܕ ܚܠܡܬ ܕܗܘ ܩܡ ܡܚܩܩ ܠܗ ܬܐ ܬܪܝ ܦܦܘ̈ܬܐ ܩܕܡ ܡܢܗ. ܐܢܐ ܝܘܢ ܗܘܝܬܐ ܪܒܐ ܩܘܪܒܐ ܠܬܪܝ ܦܦܘ̈ܬܐ ܩܕܡ ܡܢܗ، ܘܝܕܥܢ ܗܘܐ ܟܡܐ ܒܥܝ ܗܘܐ ܐܬܝ ܗܘܐ ܠܐܬܪܐ ܘܠܐ ܗܘܐ ܠܗ ܒܬ ܐܬܐ ܠܗ، ܒܣܒܝܠ ܐܢܝ ܟܢܘ̈ܬܐ ܕܗܘܐ ܓܘ ܐܬܪܐ ܠܐ ܕܘܙ، ܠܐ ܕܘܟܬܐ، ܡܢ ܦܠܫ̈ܐ. ܐܗܐ ܝܠܗ ܓܗܐ ܩܕܡܝܬܐ ܕܫܘܬܘܦܐ ܝܘܢ ܒܥܐܕܐ ܕܝܘܡܐ ܐܬܪܝܐ ܕܫܘܩܢܐ ܘܫܠܡܐ، ܘܐܝܬ ܠܝ ܐܝܩܪܐ ܒܐܗܐ ܡܢܕܝ. ܐܗܐ ܦܬܓܡܐ ܝܗܘܐ ܚܕ ܚܠܩܬܐ ܡܢ ܫܫܠܝܬ̈ܐ ܕܦܝܫ ܠܗܘܢ ܥܒܝܕܐ ܒܦܘܪܣܐ ܕܐܗܐ ܕܟܪܐ، ܠܡܡܛܝܬܐ ܕܐܓܪܬܐ ܕܟܠ ܒܢܝ̈ ܥܡܢ ܥܝܪܩܝܐ ܚܕܝܐ ܝܢܐ ܒܐܗܐ ܣܚܒܪܬܐ. مناسبة زيارة البابا، الذكرى الأولى. ܒܦܘܪܣܐ ܕܕܟܪܐ ܩܕܡܝܐ ܕܣܚܒܪܬܐ ܕܦܦܐ ܦܪܢܣܝܣ ܠܥܝܪܩ، ܫܘܬܦ ܠܢ ܒܐܗܐ ܙܘܝܚܐ، ܣܒܒ ܐܗܐ ܣܚܒܪܬܐ ܓܪܓ ܡܙܝܚܚ ܐܒܗ ܟܠ ܫܢܬܐ، ܠܡܐ ܕܛܥܢܬܐ ܝܠܗ ܡܢ ܪܡܙܐ، ܘܡܘܚܙܐ ܠܗ ܚܘܝܕܐ ܐܬܪܝܐ ܒܝܢ ܥܝܪܩܝ̈ܐ. ܘܣܢܝܩܚ ܕܦܠܚܚ ܪܒܐ ܡܐܟ ܕܡܘܚܟܐ ܠܢ ܓܘ ܡܗܓܝܬܐ ܕܐܕܝܘܡ، ܩܕ ܡܦܠܛܚ ܒܚܕ ܦܝܕܐ ܡܢ ܐܗܐ ܣܚܒܪܬܐ ܒܪܝܟܬܐ. ܟܠܢ ܝܘܚ ܐܚܘܢܘ̈ܬܐ، ܘܐܚܬܘܢ ܝܬܘܢ ܣܗܡܐ ܡܢܢ، ܘܐܚܢܢ ܝܘܚ ܣܗܡܐ ܡܢܘܟܘܢ. ܥܒܕܬܐ ܒܕܐܢܝ ܚܒܪ̈ܢܐ ܕܩܕܝܫܘܬܐ ܕܦܦܐ ܦܪܢܣܝܣ وسماحة السيد علي السيستاني، ܐܕܝܘܡ ܝܘܡܐ ܡܙܝܘܚܐ ܝܘܚ ܠܝܘܡܐ ܕܚܝܘܬܐ ܕܫܠܡܐ ܘܡܦܚܠܬܐ ܓܘ ܥܝܪܩ. ܡܪܝܡ ܐܫܘܪ، ܡܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.